በርናምጅ ተለፍዝዮን ኤረትርያ ለትትረከቦ ሓይሳም ወሓይሳት ዒፈትና ሰላመትና ትብጻሕኩም ዲብ እንፈቴ። ዮም ዲብ ምዴርየት አዶብሐ እንዴ ሄረርነ፣ ምስል ሙዲር ለምዴርየት አሰይድ እድሪስ ዐሊ ለወዴናሁ ህድግ እግል ለህለ ግናቱ። ሙዲር ምዴርየት አዶብሐ አሰይድ እድሪስ ዐሊ፣ በለብከናቱ በክት ዲብ ነሐምድ፣ ዮም ዲብ ምዴርየትኩም እንደ መጸነ ሓለት ለምዴርየት እግል ንታይን ቱ። ከቀደም ዲብ ብዕድ አስእለትነ ነአቴ፣ ምዴርየት አዶብሐ እበ ምስለ እግል ንትአምር፣ ምስል እሱ ትትሓደድ፣ እበ ቅብላታ፣ ግብላታ፣ ምፍጋር ጸሓያ ወምውዳቃ ምትመስል እግል ኒበል እንቀድር። አወለን ወገብለ ክሉ ሺእ፣ እግል እለ ለወዴኩማ እግል መቃበላት እግል ሐምደኩም እፈቴ። እግልሚ፣ ዲብ ሐቴ ናይ ሽቁል ርኤካህ ምን ገብእ ዐቢ ምህም ቱ፣ ክምሰል እሊ ናይ መቃበላት ምስለ እዕላም፣ ምስለ ጀሀት ኩለ ለከስሰ ወሐዋይል ናይ ሸዐብ እግል ተአምሮ። ፈእለ ምዴርየት እለ አወለን እብ ምውዳቅ ጸሓያ ምስል ምዴርየት ከርከብ ርከብ ወምስል ግብለታ ምስል ምዴርየት ናይ ናቅፋ ወምስል ምፍጋር ጸሓያ ምስል ምዴርየት ቅሮራ ወምስል ቅብለት ምስል ሱዳን እብለን ደዋሒ እለን ተ ለትትሓደድ። እለ ምዴርየት እለ ዐደድ ስካነ ክመ እግለ እንርኤ ህሌነ 12,000 ወገሌ መጋርብ ክምሰል ቱ ለገብእ። እሊ እብለኩም ዲ ህሌኮ፣ ላኪን እግል መሰለን እግል እለ ምዴርየት እለ እሊ ለእስክ አዜ ማዕነተ ለከርድ ናይ ነባርነቱ ለጸበጥናቱ፣ ብተእኪድ ያኒ፣ እሊ ናይናቱ እንቤ ቲኮን፣ ልሰዕ አስክ አዜ ለእሕሳእያት ያኒ፣ አው ለዐደድ እግል ንርከቡ አስክ አዜ እንሸቀብ ህሌነ። አዜ ለምዴርየት ሽቢሃ እሊ ትመስል። ክምሰለ ለትብል ጸንሐከ፣ ሙምክን እትላ ምዴርየት እላ ለነብራ ቆምያት ዐድና ምኑ ምን ተን? ለነብራ ዲብላ ቆምየት እለ ክልኤ ቆምየት ተን። ሐቴ ቆምየት ናይ ትግሬ ተ፣ ወለ ካልአይት ቆምየት ናይ ብዳዌት። ክልኤ ቆምየት ተን እትለ ዲብለ ነብራ። መንበረት እለ ምጅተማዕ ለዲመ ለተንከበት ተ። ሙምክን እበ ክሱስ እሊ ለበከተ ማዕሉማት እግል ሸዐብ ኤረትርያ እግል ተሐብር፣ ብዕድ ዲብ ሐርስ ምን ሀላ፣ ክምሰሌሁ ዲብ ተጃረት ወለመስሉ። እሊ ምጅተማዕ እሊ ዲብ ሰብክ ወሳግም ነብር በስ። ለበዝሕ ምኑ ዲብ ርዕዮት ለነብር። አካን ለቀጥራት ናይ ማይ ለረክብ እታቱ ልተገይስ፣ እብለ ጠሊቱ ወእብለ ብግዕቱ። ፈዲብ እሊ ርኤከ ምን ገብእ፣ አስክ አዜ ሐቴ ምን መርሐለት ለተሐዴነ ለህሌት ወአስከ ለእንገይስ ህሌነ፣ እሊ ሰብክ ወሳግም እብሊ ንዋዩ ሐሰብ ሚተ እለ ዐድ ክመ እግለ ትርኤ አው እለ ምዲርየት እለ ለበዝሕ ምነ እለ አድብር እሊ ለበዝሕ ምን ሰዐር ለለበቀል ኢኮን። ሚተ ለስፈቱ እግል ለጀሀት ለዕልም ብዲበ አው ለጀሀት ኖሰ ለተአምሩ ተፋሲሉ እግለ ነሐድጎ። ፈእብሊ ሰበብ እሊ አካን አዜ ሕነ ምስል ሕዱድ ናይ ሱዳን ንትሓደድ፣ ለበዝሕ ሸዐብነ አክር ናይ ሕዱድ ናይ ሱዳን በጽሕ እንደ ሰብክ ወእንደ ሳግም ሄኒ አክር ናይ ጋሽ አው በርካ በጽሕ። እግልሚ በስ ምን አጅል ሰዐር ቱ እግል ንዋዩ። እለ ትመስል መንበሮ ናይ እሊ ሸዐብ እሊ። ሑዳም አደ ምን ገሌ ብዲብና ሙምክን ገሌ ገሌ ምን ዝራዓት ለነብሮ እሎም ላኪን ዲብ ዐደድ እንደ አቴካሆም እሎም ተ እግል ቲበል ኢትቀድር። ለአነ ዐደድ ማ ያኒ ሑድ ቱ፣ ሑድ ማ ንብለከ ኖስ አክተር ሑድ ቱ። ምስላ ሐበቴን እለ ወለሆመ ሄነ እብ ገሌ ተጃረት ለነብሮ ኦሮ ሰለስ ነፈር ቱ። ፈለምጅተማዕ በስ ክማ እግላ ብለከ ሰብክ ወሳግም ቱ ዲብ ርዕዮቱ በስ። ስብክ ወስግም፣ ዲብ ስብክ ወስግም ለነብር ምጅተማዕ ቱ እምበል ጸንሐነ። ክል ምጅተማዕ እሊ እግል ልትከምከም ዲብ ሐቴ አካን እንደ ገብአ እግል ክደማት ልርከብ ምጅህድ እንወዴ ህሌነ። ለትከምከመየ ዐዶታት ሀለያ እግል ኒበል እንቀድር። ክም መቀየሲ ልንትነፈዕ እበ ህዬ ሚ ቱ ዲብ መትከምካም እግል ንክደም ሐቆ ነሐዜ። ሐቴ ለእዳራት ደዋሒ ወልስስ ተን። እተ ቁረ መጽአከ ምን ገብእ 18 ቀርየት ብዲበን። ለእዳራት ደዋሒ አዶብሐ ንኡሽ፣ ገሜዕ፣ ዐሪርብ፣ ዔለባቡ፣ ረበዕ ለዓል ወሀገር ተን። እተ ቁረ መጽአከ ምን ገብእ ሄኒ አንቀር፣ መሐርጌ፣ ዐሬርብ ክስረ፣ ዐሬርብ ድራዕ፣ ዐሬርብ ለዓሊት፣ ሀገር፣ ሀገር ዐባይ፣ ሀገር ንኢሽ፣ ሐፍታ፣ ዲብ እለን ሐምስ ቀርየት ምታት እለያን ገሜዕ፣ መጥሖት፣ አቅርን፣ ዔናብ፣ ረባዕ ለዓል፣ ረባዕ ተሓት። እለን ካልኦት ክለ ቀርየት ለህሌት ሐቴ መደፍ ትበሀል፣ ወለ ሐቴ ሄኒ ረባዕ ለዓል ትበሀል። ክኒት እሊ ህን 18 ቀርየት እለን ለቆራት። ዲበ ስብክ ወሰግም ርኤነ ምን ገብእ ለመጅተማዕ ምን አካን ዲብ አካን ሰበት ልትሐረክ ተእሲር ቡ እምብል ዐልነ። ላኪን ሓለት ለጀው ህዬ ተእሲር ትውደቱ ትቀድር። እሊ ድጌማም እንደ አቴናቱ ለነሐርዩ ማ ከፎ ገበይ ነሐርያ ለአካን ለመጅተማዕ እግል ልትከምከም እተ ለሐዝያ። እለን ለአካን ለማይ ብዲባተ ፍዕለን አወል ማ ደገጊት እግል ትጅማዕ ገብአከ ምን ገብእ እስትዕዳድ ናይከ እግል ትውዴ ብዲብከ። ለእስትዕዳድ ለገብአት እግለን አው እበ ቅድረታ ሕኩመት እስክ አደ ጋብአት እግለን ዔለባቡ ውላድ ለውሃ ንኡሽ ተ። ዲብ እሎም ለጀምዐናሁ ዲብ እሊ ደገጊት እሊ ሑድ ኢኮን። ክማ እግለ ተአምሮ ሰብክ ሳግምሲ ናይ ሚአት ሰናት ለዐላቱ። ሕኔ ህነ ደ ምን ሕርየት መጠት ክለ ዮመተ 27 ሰነት ወለ 26 ሰነት ዋይዳም ህሌነ። እግል እሊ ለናይ ክሉ ልስኒን ለዐላ እግል ንብለስ ገብአነ ምን ገብእ፣ ብዙሕ፣ ያኒ፣ መርሐለት አው ብዙሕ ሽቁል ለአትሐዜነ። ከፍ ምን እሊ ሰበብ እሊ፣ እሊ አዳም እሊ፣ እሎም እትለ ደገጊት እለን ጃምዓመን ለህሌነ፣ እበ ለትትቀደረነ፣ እበ መዕነተ፣ እብ ሒለት ትግል ኢበለከ መዕነተ እንዴ ገብእ፣ እበ ፈሀም ወእበ ለሰምዐነ ለቀድር ወእበ እስሉብ ለሕነ እግል ንርከቦ እቡ ለንቀድር እቡ ዲብ እሊ ደገጊት እሊ እንቡታም ህሌነ። አደ ምስለን ዐሬርብ ነፍሰ እበ ለሓለት እለ ጻብጣመ ህሌነ ወቀድሐት ትበህል ዐድ አው ሐስተ እበ ዝያደት ተአሙረ እንቱም፣ አደ ሐስተ ምን ነስኦት ሐይሶ፣ ካልአይት ህነ እለ ምድጋግ ትበህል እትለ ገበይኩም ገበይ ናቅፈ ህሌት፣ እለን ዲበን አዜ ተጀምዕ እንቡታም ህሌነ። እሊ ለመርሐለት ክምሰል እሊቱ። እሊ ተጀምዕ እሊ ለጠልቦ ምኒነ እስክ አዜ ብዙሕ ቱ። እግልሚ ሐቴ እስትዕዳድ ናይና እብ ካምል እግል ለሀሌ ማይ ሊአለቡ ማይ እግል ንውዴ እግሎም። እለን አዜ ክልኤ ዝያደት ክልኤ ደዋሒ ለቤለካተ ዔለባቡ ወአዶብሐ ንኡሽ እለን አክመላየ። መትከምካም ወደያ። መትከምካም ወደያ ወልሰዕ ከማን ታርፈን፣ ላኪን ለእግል ልርከባሁ ለቀድረ ምስተሽፈ ልግባእ፣ መድረሰት ልግባእ፣ ክልኤ እለን ደዋሒ እለን ደርገት ካመላ እግለን። ማየን ልግባእ፣ መድረሰተን ልግባእ፣ ምስተሽፋህን ልግባእ፣ በና እግለን ወእስትዕዳድ ኩሉ ለገብአ እግለን። አዜ ምን እለ ሐርብ ሚ ታርፍና ሀላ፣ ናይና ከፎ ደቀብ እንደ አተረድና፣ እሊ ለታርፎም ምን ሀለ ዲብለ ዐድ እለ ክምሰል እንጀምዑ ቱ ለሀደፉ ነው። ምጅተማዕና እብ ዝሕረት ንዋይ ለልትሐረክ አው ለነብር ቱ እምብል ሐቆ ገብአነ፣ ዝሕረት ንዋይና ከፎ ህለ ዲብሊ፣ ዲብለ ምዴርየት እለ? ሐቴ አወል አማን ለበውሉት በስ። ንዋይ በዕደ ስኒን ክሊትና ክመ እግለ ነአምር፣ ርዕዮ ምስል ሒን ናይ ማይ ወምስል ሒን ናይ ሰዐር ወምስል ቃበለዩ ናይ ዐደም ዝላም ንዋይ ክም በዲሩ ሀለ እግል ቲበል ኢትቀድር። ላኪን አመል ልብለከ፣ አመል ሚ ቱ? ለነፈር በዲር ልምድ፣ ሺ ናይ ልምድ እቡ ክለ ጠሊት ልርከብ ወለ ኦሮ ገመል ልርከብ፣ ሒን ለእግሉ ለአከብ እታ ሐደካነ በስ ኒግስተ ንስበክተ። እሊ ምነ አማን ናዮም ቱ። እሊ ላኪን ንሕና ዲብለ አውቃት እሊ ልንቆስ እሊ ሐቆ ረከብነ ለተጀምዕ ከማን ዝያደት ለጥዕም እግልነ። እግልሚ ሐቴ ኢርክባን ሀለ። ለአኑ ለንዋይ እንዴ ለእንቴ ገይስ ቱ ለሀለ። እሊመ ለሀለ ሄን ርዕዮ ለለትሐድዩ ቱ። ሀዘ ክታበት ርኤከ ምን ገብእ፣ ውዛረት ዝራዓት ክም ኩለን ምዲርያት ዲብ ኤሪትርያ ለህለ፣ ያኒ ትብእክ ንሕና ወመጽኡና ሐታ ዐሬርብ ልግባእ፣ ሐታ ሀገር፣ እሊ ካልኦ ለመናጥቅ እምበል ሐታ ሀገር ኩለን ልትፈገሮ ክታበት ናይ ንዋይ ገብእ፣ አጣል፣ እንሰ፣ ሐ፣ አባግዕ። ንሕና እግል ከም መረት ማጣምና ለህለው ክለን እለን እሊ ሄኒ እግለ ንዋይ እግለ መደረተ ድድዓማ ሕማም ዎሮ ምን ሱዳን መጣ። ንሕነ ንዋይነ አትረፈ እለን ለክምሰል እሊ ክታበት ለረክበ ናይ ንዋይ አትረፈ ወደሐን ገብአ። እለን ለክታበት ራክበ ለዐለን ሰኒ ወማን እዴሆም ነክፈው ምኑ። ፈለክታበት አህምየት ብዲበ። ሀዚ ሕነ ዳኢመን ኖስነ በበ ናይ ደዋሒነ አው የምክን ምስለ ሪመ አካን አው አግቡይ እንደ ትገፈለ ኢገብአት ምን ገብእ፣ አስክ አዜ ውዛረት ዝራዓት ሐታ አዜ አይማት ቅሩብ ከማን ብዘሕ ረሳይል ለወደው እቸ ህለ። እግልሚ ሸዐብኩም ማጽእ ሀለ ምን ገእ፣ እት እስወ አካን ግኑደ እግልኩም ክታበት ወእስወ አካን ሕረው፣ አካን ማዩ፣ አካን እተ ልትጀማዕ እንዴ ቤለው፣ ብዞሕ መረት ቶም ምን ትብሉ ለወዱ። ፈዲብ እሊ ትርኢዲ ህሌከ፣ ያኒ፣ እግል ውዛረት ዝራዐት ለትወድዩ ምስልና ቀሊል ኢኮኒ። እብ ስብክ ወስግም ለነብር መጅተማዕ ሐቆ እምቤ። እሊ ዐቢ ምሽክለት፣ ዐቢ ስዑባት ብዲቡ። በአማን ምን ትርእዩ፣ ምግል ኢበለከ ዛነ፣ መዕነተ ዮመተ አዘን ሕነ ዐደድ ናይ ሸዐብ ሱካንኩም ከም ቶም ሎን፣ ሰጀልነ መልአነ፣ እሊ እብለኩም ሌኮትነ 10,000 መምክን እለ መንጠቀት እለ ቀደም ሀዜ ዲብ 95 ትትመጽአ ዲ ህሌት፣ አስክ 17,000 አስክ 20,000 ለዐለት ተ። አየ አካን አተ እሊ። አዜ ገለ ገለ ዲብ እሊ ሊአተ ግነ፣ አዜ መጽናዕቲ ወለ ሰጀነው ሀለ ግነ። እግልሚ ቀሊል ኢኮን። ሚን አድም ሐቆ ዲቡ ህሌከ፣ ለዝመን ሐዋይሉ እንደ አመርከ፣ ስወ አካን ሀለ፣ ለባዳ ዲበ አካን ሀለ፣ ካልእ አካን ለቀየረ እተ አካን ሀለ፣ እሊ ብተእኪድ እግል ትርከቡ ብዲብከ። ለተእሲር ሄኒ ርኤካ ምን ገእ ኩሉ እሊ ለመጽእ ለሀለ ዐደም እስትቅራር ቱ። ሐቴ መንጠቀት፣ ሐቴ ሸዐብ እስትቅራር አለቡ ምን ገብእ፣ ልረክቡ ኢረክብ። እግል ልርከቡ ለልትገባእ፣ እግል ልርከብ ኢቀድር። እንተ አዜ ንሕና እበ ናይነ ጅሁድ ርኤካ ምን ገእ፣ ክመ ጀማሂር ለዲብ ምደት ሰውረት ለዐለ፣ አዕዳነ ክምሰልሆቱ ለሸቁ ሀለው። እግል ልሰጅሎ ገብኦ ምን ገእ ምን እለ አካነት፣ ለነሳፋት እግሉ ገይሶ ኩሉ ሀገር ኖሶም ቱ ለፈጉረ። አምር አመሐደርቲነ ለክምሰል ናይ ደዋሒ። እሎም እንደ ጌሰው እተ አማክኖም እንደ ጌሰው ቤት ቤት እተ አካን አካን እንደ ጌሰው ቱ ለሰጅሎ። እግልሚ ምን ሞተ ወምትወሰከ። እሊ ኩሉ ለልትሐዴቱ እግልሚ እሕሳእየት አለበ ምን ገእ ሐቴ ምዲርየት ክም ምዲርየት ወይን ትሰመይ ትቀድር። እሊ ቱ ለአሳሱ። አዜ እሊ ኩሉ ሚ ወዴነ ሀለ፣ ለዐደማ እስትቅራር ንሕና እንደ አሰሮም እንደ እንስዔ ወህቶም ምን ውቀት ዲብ ውቀት አዜ ኢተዓወትነ እንደ ኢገብእ ለዐውቴነ ንሕና ምትካምል እግል ልግበእ ወዴና ሸቄና እንደ እንቤ አፍልምነ ለእናፍዕ ቱ ኢሀላን። ተጀመዕ ወዴና እንደ እንቤ ከማን 100% እግል ንትሃጌ እንቀድር። ለአኑ ላኪን ሐሰበ እምካንያትና ወለ ሐሰበ ቁድረታ ምዲርየትና ወለ ሐሰበ ተሄበና፣ ለበርናምጅ ገሌ ምኑ ዋይዳም ህሌና፣ መባድእ እንቡታም ህሌና። ላኪን ልሰዕ እግል ንዋስል ብዲብና። ብሮም፣ ምዲር ምዲርየት አዶብሐ፣ ሙምክን ዲብ ክዳማት እጅትማዕየት እግል ንትዐዴ፣ አሰልፍ እብ ተዕሊም እግል ነአንብት። እትለ ምዲርየት እላ ለሀላ ተዕሊም ከፎ መስል? ወላሂ ዲብ ተዕሊም ዐደድ እለ ወዴነ እግል ኒበል ኢንቀድር። ተዕሊም ብዙሕ ድንጉራም ክምሰል ነአምር። ወላኪን ምስለ መደንገርና ለወዴነ፣ ምስለ ለባሕ ምነ ስፍር ለትበገስናሁ፣ ምኑ ርኤነ ምን ገብእ ሄኒ፣ ርሕነ ነአሸነነ ባዕድ መረት። ምስል ኩሉ መሳዕበ ለምዲርየት እለ፣ ምስል ኩሉ ሰዕበ። እግልሚ፣ እሊ ትርእዩቱ ለአድብር ነፈር ለኢሀ ቤተ ትኮቡ ምነ ረአሰ ደብር ምኑ እግል ትክረዩ ወእግል ተህምጹ ፈጅር ኢጸንሐከ እተ። ለቤተ ትኮቡ ቱ፣ እንተ ፈጅር እግሉ እንደ ተሐስብ፣ አመል ሐሪት እተ አካን ማይ አያ ዘልመ ገበይ ጸዕደ ጌሰ። ማሰላም፣ እንተ እተ አካነት እተ ድምነት መጢ። እግልሚ፣ እግል እሊ ላኪን ምግል ትውደብ ዲብከ፣ ሕኔት አሰሩ እንደ ግስከ እንተ ትከሬ ትብሉ፣ እበህቱ ረድየ፣ እበህቱ እግሉ ትስሕብ ለትቀድር፣ ሚ ትስሕቡ? እመ ሓጃት ሳክት ኢኮን ወድ ሚን አድም ምን ትብሎ ወዲ፣ ሙምክን ኦሮ መለሀይ ሀለ ዲብለ መንጠቀት እተ ተጀመዐት ለሀለ፣ እግሉ ትልእክቱ። እቡ ህቱ ክምሰል ለረድዩት ለትወዴ። ከእግል እሊ ታተ ልንብሉ ህሌነ፣ ሕነ መረ ዋሕድ ባሕ ህሌነ ዲብ ድራሰት እግል ኒበል ኢንቀድር። እግልሚ ሐርፍ ኦሮ ዲብ አዶብሐ ለአምር ዐለ አለቦኒ። እግልሚ ክም ኩለ ኤሪትርያ ዲብ እስትዕማር ነብር ዐለት። ላኪን እሊ እብለከ ዲ ህሌኮ ምን ሰውረት ኖሱ ለሸዐብ ለተርፈ እበ ኢኮን፣ ሰውረት ዲብ ዳክሉ እንሰር ለዐበ መዳርስ ለኢትረከብ መዳርስ እት ልከብዱ ነብር ዐለ። ምን ዐሬርብ እንደ አንበትከ። ክመ ለትሐዴ፣ አው ክምሰለ ኦሮት ክሎት አዜ ሙምክን ውላድ ለዐድ እተ ወቀት ለመድረሰት ሰውረት ለደርሰው ዮም ሚ ህለው መስለከ? ምግል ኢበለከም። ለዐቤት አካነት ዲበ ህለው። ፈዲም አደሚት መስለከ እሊ ጅሁድ ገብእ ዲ ዐለ ኢኮን። ኖስነ ጅሁድ ምን እሊ አደም ወዲ ህሌነ ናይ ሰውረት በድሕ። ለአኑ አሰሮም ጀማሂር ወደግ ወደግ ለአቱ ለሰሽዱ ዐለው። ፈዲብ እሊ መሳኢል እሊ ርኤካንገ ላኪን እንተ በስ እንዴ ተንስእም ወመዓነውየት እንዴ ትበትክ ለመሲርከ እግል ቲግስ ብዲብከ። አነ ከላስ እሊ ሰብ እሊ ኢሰምዑኒ አው ለክኒ ህለ አው አነ አሰሮም እገይስ ህሌኮ እንዴ ገብእ እሊ ምጅተመዕየቱ በስ እንዴ ትቤ መምክን እግል ትትዐወት መሲረቱ ዐውተ ህለ። ወዲመ እሊ ቀሊል ኢኮን፣ ለእግሉ ነደርስ ህሌነ ቀሊል ኢኮን። ዲበ ናይ ተዕሊም ርኤነ ምን ገብእ፣ ዲብ እለ ምዴርየት እለ ምነ ብዕዳት ምዴርያት ለትፈንትየ ምን ተህሌ፣ ምስለ ዝሩፍ ለገይስ ሕኩመት አውለውየት እንዴ ሀበት ሽብህ ቦርዲናት ፋትሐት ህሌት። ዲብ እሊ፣ ዲበ ተዕሊም እቱ እግል ልትሓበሮ ለደረሰ፣ እክል አይ ፍገሪት ትረከበ ምኑ እግል ኒበል እንቀድር? እለ ዐቢት፣ ለአነ ለሕኩመት ለወዴቱ ወስክ አሰረዮት ትገይስ ህሌት፣ ዲብ ምዲርየት፣ ኩለን ምዲርያት ኩለን ንሕነ ምስል ነዓይሽ ለህሌናቱ ለአነ። ኩለን ምዲርያት ክምሰል እለ ምዲርየት እለ ዲብ ክምሰል እለ ዓይነት በክት ለረክበት አለቡን። እግልሚ፣ እብለ ሕዱድ ህሌት፣ እብለ ሰብክ ሳግምቶም፣ እብለ ዝራዐት አለቦም፣ እብለ ተጃረት አለቦም። እለ ኖሰ ለሕኩመት እንዴ ገገመት እግሎም ቱ ኢኮን፣ ምዲርየት ቱ፣ አቅሊም በኑት እንዴ ኢገብእ፣ ለሕኩመ አልመርከዝየ ኖሰ ምን ምልዐል እስክ ምተሐት እሊ ሰብ እሊ ምግን ውደ እግሎም ሀላ እግሎም እንዴ ትበህለት እለ አካን ለዐባይ መርሐለት አምጸት ህሌት፣ ለአነ ተቅይር አምጸት። ለአጀኒት ኖስ ለዐዶም ለእስረቶም እንሰር ለህለው ክማ እግለ ተአምር፣ ብዱን መባለቀ ሰለስ ወጅበትመ ኢረክብ ሀለ። እትለ ሰለስ ወጅበት እግል ልርከብ ቀድር ለክልኤ ወጅበት፣ ፈጡር፣ ጸቤሕ፣ ድራር። እሊ አደ ርኤካሁ ምን ገብእ፣ ኖስ ለአጀኒት ለናይፍ ዮም አቡሁ ወእሙ አና ከመሰል ብዱን ምን ትብሉተ ጅና ኦሮት ምን ሐተ አካነት ምነ መጽአ፣ ሐሰብ ለአጀኒት ለሰናቱ ሚ ወዱ ህለው፣ ሚ በልዖ፣ ሚ ሰቱ ህለው፣ ሰዓት አምረ ዝያደት፣ ዝያደት እንዴ ልስዕነው ሰዓታ፣ እንዴ ኦርኤ አትዩ፣ እንዴ ኦርኤ መጽኡ። አዜ እሊ እብለከ ዲብ ህሌኮ ጅሁድ ናይ እሊ መርሐለት እሊ ናይ እሊ ገብእ ለሀለ ናይ ቦርዲናት ካልእ አካነት ዲብ ምዲርያትና ዐቢ መርሐለት ህንጻ ሀላ። አዴመ ቀሊል ኢኮን፣ እትለ ቀደሜኩም ትርኡ ህሌኩም ደረሰ ክምሰለ ጸበጥነ ለነአስበህ ወልየ ፍጡር ሰአንከ እግሉ አው ከምነ ገብአነ አው አጀኒትነ ርዕዮ ሰአነ ለልብል አለቡ ዲብ። አፉሁ እንደ መልአ ክምሰለ ልትሃጌ፣ ሕነ ኖስ አዜ ለናፍዕነ ለእቡ ቱ እንረክዝ ህሌነ። ካን ለእቡ እንጸብጥ ሐተ ላመ ደዋሒነ፣ ሀደ ገሌ መስኡሊን ደዋሒ ፈዳብያም ህለው እግልነ እንሰር። እንዴ ጌሰው ቤት ቤት ለለአፈግሮመ ህለው። ከጥወት ለነስኡ ህለው። አምልክ ለስከን ናይ ኩሉ ጀሃት ለትሐዴ። ዲብ ክዳማት ዓፍየት እግል ንትዓዴ፣ ዲብለ ምዴርየት ለሀላ ናይ ክዳማት ዓፍየት መራክዝ መመስል ወዲብ አየ አካናት ሀላ እግል ኒበል እንቀድር? ዓፍየት ወላሂ ርኤካህ ምግብ ደሐን ቱ እግል ቲበል ቀድር። ምስል ኩሉ እሊ መሳዕብ አወለቱ መርከዝ ሰሒ እሊ ዲብለ ሀላ እግልናቱ። ኢኮን እሊ ድሪት ለሀላ አዶብሐ ንኡሽ። እለ እግለ ሱስ ደዋሒ፣ ያኒ፣ ካፊቱ እንዴ ትቤ እግል ትትሃገቡ ኢትቀድር። ላኪን ምስሉ ለወዴናሁ ሀለ ኖስና፣ ሐቴ በዲር ቀደም እሎም አጋር ሐኪም ምነ ደዋሒታት ደዋሆም እንዴ ነሰው ለሸዐቦም ክምስል ወቅትየን፣ ያኒ፣ ምሽ ሀለ እግልከ ሓጃት ድሩርያት ለገብእ እግሉ ወዱ እግሉ ዐለው። አዜ ምነ ምስተሽፈ ክማ እግለ ርኤኩም ናይ ዒረብ በነ። ወኖሱ ቀደም ኩሉ መድሐራቱ ወኢሓጀቱ እንቡታት። እሊ እግል ምን ቱ፣ እግል ከም ደዋሒቱ ለዲበ አካን ለጋብእ ሀለ ለመርከዝ እሊ። ለአኑ ምዳል ምን ዐሬርብ እንዴ ረፍዓ ዲብ ድሪት መጸከ፣ ምን ዐሬርብ እንዴ ረፍዓ ወለብ ገመልማ ለርፋዕ ቅርብት እግሉ ቱ። ናይ 40 ናይ 50 ተ። ግድ ዲብ ዔለባቡ እግል ልምጸእ ቀድር። ምን ሀገር ለክምሰላ። ፈዐሻን ክደ አዜ እታ ምስምሉ እንወዲ ህሌና ሽቢህ ደሐን ለጋብአ ተቅይራት ማጽእ ሀላ ዲብ ውዛረት ሰሐት እግል ኢበል እቀድር አነ። እሊ እግል ኩለን ምዲርያት፣ ማዕነት እለን ተሐት ለህለ ምዲርየት ሄኒ፣ እለ ደዋሒ ለህሌት፣ እለን ከረ ገሜዕ ወከረ ቀድሐት ልትበህለሎ፣ አዜ ጅማዐት እግሎም ደርሶ፣ ነአደርስ ህሌነ፣ ዶካትር ውላድ ዐድ፣ ውዛረት ሰሐት ዲብለ እንዴ ሳዴት ምስልነ፣ ለአጀኒት እሎም ጠለበት ቶም፣ እትለ ለደርሰው ቶም፣ ዲብ ባርንቶ ደርሶ እግልነ ህለው። እሎም እንዴ አክለሰው፣ አዕመል ለእግለ ለአከልሶ፣ ረአሰን ዲብ ሐስታሆም ዲቡ፣ ሙስተሽፋሆም፣ ምስል እሊ፣ ሙምክን ዲብ እሊ ናይ መዳርስ፣ ክለ በክት ህዩብና ለክለ መድረሰት ታርፋትና ዐለያ፣ እግል ልትበነያ እግልነ፣ አዜ ከማን ኩሉ ለምተለካት ናይ መጠን እለ ለገበይተ ለሰዕበት ዋይደት ዲብነ ሌጠ አስክ አዜ ገብአት ንገብእ፣ ሰልፍ እለ ማጠት እለ፣ ዐሻን ክደ እለ ለታርፋት ሀለያ፣ ሐቆ እሊ መዳርስ መጠ ወትበነ፣ ለምስተሽፋያት አሰረን እግል ልጽበጥ ክምሰልቱ እኩዳም ህሌነ። አዜ ለአማክን ቱ ልትሐረር ለሀላ፣ ለአማክን ክማ እግለ ሰአልከና ወላይ፣ ለአማክን እስወ አካንተ እንተ ህምጸና ማይ ፋይሕ ልረክቦ ቱ። ዶብሐ ሐፈር ለሐዲ ወሰዐብ ዲቡ ለሐፍሩ፣ ለአኑ በአዳም ይትሐፈር። እብ አላት ይትሐፈረ ምን ገብእ ማ ትግደር እኑ ትብሉ። ወጀረብና ከማን፣ ውሱያም ይሕናን። ላኪን እሊ እበን እሊ መትሐትካ፣ ገሌ አላት እበ እንዴ ሳበረቲ መስመይ ወዳ ምን ገብእ፣ ማይ እንዴ ሻከት ወዴከ ምን ቅሩብ ልሰተት ድቁብ። እተ ናይለ ማይ ሐቆ አንበትናሀ፣ ከደማት ማይ እት ገሌሁ ሀላ ወለማይ ህዬኒ ለእግል ሲቶ ርኤናሁ ምን ገብእ፣ መሪርማ ቱ ወገሌ ሀለ ጥዑም እተ ጅዋለ ምዴርየት። ሓለት ማይኩም ከፎ ተ? ወላሂ ሓለት ማይነ ወርኤካሁ ምን ገብእ ለሔሳ ልትበህል ደዋሒታት ህለየ። መሰለ ደለ ዐሊነ ዐድ ወእለ አዶብሐ ንኡሽ ወለ ዔለባቡ እለን መሻክል ለበን ናይ ማይ አለበን። ሶራል ትኩል እግለን ሀላ፣ ሀንድ ባምባ ሀላ፣ ዔለ ዶለ ህሌት አዜ ዲብ ዔለባቡ። እትለ ዐድ እለ ህን ምገ ሽዋ ለሰዐብ ናይ እለ አካነት እለ ባቡር ወሶራል፣ ያኒ ክም ገሌ ሰበረ ምን ክም ገ ሐንቲ እርስ ሰበብ ገብአ፣ ሽወየ እለ አካነት እለ ሰዐብ እግል ተሀሌ እተ ለትቀደር ተ። ወእላመ ሄኒ ሐል እግል ልግበእ እግለ ለዐል ወተሐት እምብል ህሌነ። እግልሚ ኖስካቱ ዮም እተ ዝያድ ምን ትብሉ ለተ። ካልእ ለማይ ሽዋ ተጊል ቱ፣ ለማይ እሊ። አነ ብዙሕ ናዩ ምስምር ወዴኩ የልቤን፣ ላኪን ወለው ውዛረት ሰሐት ልሰቴ ይሰቴን እሊ ደረጀት ልብጸሕ ኢኮን፣ ማይ እሊ ደሐንቱ ወነዲፍቱ ወነቂ። ለምሽክለት ለሀለ ግነ ማይ ሀለ ግነ ዐወሊ። ገሌ ሐተ ዘ እንቡታመ ዐና ሐፈርናሀ፣ ገሌ ገሌ ናይ ውሒድ ከማን ካልእ መረት መሳዕብ ወዳትነ ሽቢህ ካልእ እግል ንድገማቱ እመእቶትና። ለካልኣይት በዲር እለን እላመ እብለከ ዲብከ ሕነ ለሐፈርናሁ እንዴ ኢገብእ ምደት ሰውረት ለተሐፈረ ላኪን ለደፈነት። ላመ ሐቴ ሽቢህ አደ ደሐን ህሌት ላኪን ሕፍር ተሐዴ ማያ ጥዑም ቱ። ነሳፈት ተ። እግል እሊ እግል ንውዴ ወእግል እሊ እግል ንጃህዝ ገብአነ ምን ገብእ፣ አደ ሕኩመት እንዴ ገይስ ርሕናት እግል ንሕሰስ ለንቀድር። ልሰዕ ንሕና ወሸዐብነ ከፎ እንበጥሕ፣ ሚ ተ ለሕነ እንቀድረ ወሕኩመት ሚ ትስዴነ ትቀድር። እለ አደ ስከ ዘባጽሓመ ይህሌነ። እግልሚ፣ አወል እስትዕዳድ ርሕና እንደ ወዴነ፣ እሊ ሕናቱ እግል ንሽቀይ እንቀድር። እሊ ህን ምን ጃንብ ናይ ሰብ ምኤምረት ቶም መጽኡና፣ ለሐቴ ዔላ እዱሉይ እግልነ ሀለ ሓክም እቅሊም፣ ኩሉ ኖሱ ረአያ ብዕንቱ ወእግል ትትበኔ ወጀሀት እግል ትግበእ እግላ እላ ባጽሐት ህሌት። ለሐቴ እለ ለዐል ህሌት ናይ ሰውረት ለዐል ባከ ገራጅ ለህሌት እግለ እብ ቶቦታት እስክ እንሰር እግል ንምጻእ ገብአ ምን ገብእ ለልሰአለከ ሀላ። እግል ሳክት በዳል ማ አደ ዲብ ቴሌቪዝዮን ብዱን እምትሉት እት ሀገቡ፣ እሊ ሽዋይ ወቃት ግን ንንሳእ ምኒናቱ፣ ሐቆ እስትዕዳድና፣ እንሻላ ንትመጽእ ህሌነ ምን ገብእ፣ እተ ትመጽእ ውጥቀት ዝያደት ግን ንወድሑ፣ ገበዩ እንዳ አጥፋእና ሄነ እንጸንሐኩም። ማይ ምህም ቱ፣ እትሊ ዲብ ለህሌነ ድዋራት ህዬ፣ ምስል ሽብህ ባዶብ ለልትርኤ አውመ ህዬ ምስል ሽብህ ባዶብ እግል ትጌምም ለትቀድር ሓለት ጀው ለብዲቡ ቱ። ከማይ ዲብለ ምዴርየት ከፎ ሀላ ዲበ ለንቀድር? አወል አዜ ሚ ትመስለከ ለአዛነ ዲብ ኩለነ እብ መስኡልየት ርኢካም ገለ ሸዐብ ምንገ ወለ ሕኩመት እተ አካነት ህሌት። ዲብ ማይ ብዘብጥ ሰኒ ንሓፍዝ ህሌነ እንዴ እግል ትሃጌከ ኢቀድር። እነ ሕፋዝነ ርኢካሁ ምን ገብእ፣ ለውቃትና ምን ረዌና ምን ገብእ፣ አሓሪት በስ ረቢ ፈሪጅ ተ። ላኪን ረቢ ሐንቴ ደዌ ሳክት ረቢ ፈሪጅ እግል ኢተአከርርኒ። ለምሽክላትና ላኪን ህሌት ናይ እሊ ማይ ናይ ክምሰለ። አደ ለረክበት ርኢካሁ ምን ገብእ፣ አነ መሰል እግል ሀምጽእ እግልከ። አውለት ባቅለት ተ ምን ልብሉከ፣ ሴፋከ ኢትሕደግ። ወስሕል ዳልም ቱ ምን ልብሉከ፣ መስተይከ ኢትሕደግ። ክል ምትል። አውለት እንደ ትርኢ ኢትረክብ ምና ልብሎ። ሰብ ለቃዳም ተ አነ ለጸንሐተኒ ተደ። ወስሕል ርኤካ ምን ገብእ ስሕል እሊ ቱ። አወል ማ በዕደ ሽወያ አደም ማል ለአርድ ክሉ ሐይት ትትካረፈ ዐልኮ። ዮም ረአው። የውየውየት አደብ ሌህ አብለከ። ኢትርእዩን። ለእንተሄ። ፈዲብ እሊ ርኤከ ምን ገብእ ንሕና ዲገታት ደው ቤለውና። ወላሂ አስክ ማ ኦሮ ጂኦሜትራ መጣና፣ አስክ ኦሮ መሀንድስ መጣና ይትጻበርነ። እብ ሸዐብነ እብ ኖስነ ዋይዳም ህሌነ። ሀደ ኦሮ ሽርም አደም ማለ ምሉእ አለ። እሊ ምን ለዐልኩም ትረው ቀድሮ። አቆ አርበዕ ዮም ሐምስ ዮም እርድ ሰተዩ፣ ሰመ ሰተዩ፣ ኖስክ እንተ መባለጋት። ማ ለና ዲጋትና ጣብጣ ትብል። አምር ሐሪስ ይጸንሐካ። ፈዲብ እለ መሰለት ናየ ምትብል ከም ቀደ ሕነ ኖስና ምን እለ አስክ ዐሬርብ ንበገስ ምን ገብእ እለ ርኤኩም ቱ። ጃሎና እነሰ ወጀሪካናትና ረአሰ ዐረብየትና። ለእነ ዲብ ገሌ ሐሰት እግልነ ምን ገብእ ማይ ለዐበ ምትል። ሀደ ለምሽክለት እለ እርድ እሊ ልብሉከ ኖሱ ለሰብ ለልአምሩ። እለ እርድ እሊ ሸዕብየት ማይ አስቴት ምኑ። ሰብ ለበዲር አነ በዐባይ ታጀክ ወዐባይ ቀርብ እሎም ለጸንሐውነ ምኖም ሺ እግል ትንሰእ። ሀደ ልብሉከ ገሌሆም እሊ አዶብሐ ሳክት ስሙይ ኢኮን። አዶብሐ ዐዶና ሐ እንደ ዐላት ምጽሚእ ትብሉ ከም አነት ዐዶሐ፣ ያኒ ዐዶሃ ዐላ እግለ ሐ፣ ለአኑ ምን እለ አካን ምን ትብሉ ምን ሽርኢት ምን ስጋድ ዐንሰበ ምን ሰቴት ምን ገብእ፣ አስክ ቀጥረኔት በጽሕ ብልብሎ። ቀጥረኔት አርድ ሱዳን ቱ። አደ ሸዕብየት መጸት። ሸዕብየት ደለ እግሉ ጠርቀት አርድ እንቱ ማይ ረክበት እቱ። አዳም ሰተ። አደ ጽምአነ እግል ቲበሉ ኢትቀድር እብሉ። ከሰብ ለለአሙር። ዮም ጸምአና ወማይ ተሐገለ ኢቲበሎ። ጽምእ ዐደድ እለ ሰዐበት ዐለት እሉ። ኖስ ስሜት አዶብሐ ሸዕብየት ቀየረት። ቀየረታ፣ ዲብ ማይ ቀየረት። ኖስ አደ ካልእ እግል ተምጽእ እግሉ ኢቀድረ ሸዕብየት እትኢኮን፣ መዕነተ ስሜት አዶብሐ ካልእ እግል፣ አዶብሐ ማይ እግል ኢቲበሉ ኢትጥዕምኒ፣ ወላ በአዩ ሉቀት፣ ወላ በስ እበ ሀከት እበ ደሀ እትኢኮን፣ ለማይ አደ ምስል ሸዕብየት ቱ። ለአኑ ሚ ተሐፈረ። ሐንቲ አርድ ሰብ ረከበ፣ ማይ አዴመ ሐንቲ አርድ ምን ደሐራሙ ሸዕብየት ምን ሐን አርድ አፍገረቱ። አፍገረቱ። እላተ ለዐውተ ናይ ሸዕብየት። ወእላተ ለዝያደት ከማን ዲ እሊ አርድ እሊ ለአጥዐመተ። አደ ምን እላ ከዐ ለባብር ኤኮ ማንወስኩም። ማይ ክማ ለትሐዴከ ላልት ትትረሸሽ አስል። አሃ፣ ዲብላመ ረኤነ ምን እለ ሐንቲ አርድ እንረክቡ ለህሌነ። እሊ አደሚት እብ ቅወት ናይ ምን ትብሉ ድሪረታ ለትሐፈራቱ። እለ አሻን ክደ፣ ያኒ ዝያደት ምን ስሙ ለትሐዴና። ሀዴማ ንሕና ምን ብልነ ሕኩመት ዲብ እሊ አርድ እሊ እብ ኢዴ ይትሐፈርኒ። ወለቡነ ወስኩነ እምብል ህሌነ እግል ምግለ። ለመዲር ተዐበደ ህሌነ። ገሌታ እዘ ወሰክነ። ሐቆ 30 ሰነት ወሰክነ። አርበዕ ኢለሕፍርት እግልነ ህሌ ወዴመ ንሐደ ህሌነ። አዴመ ቅሩባም ህሌነ። ወዴመ እግል ልግባእ እግልነ ሰእዮብነ ብዞሕ ቱ። እለ ምዴርየት እለ ምን ክልኤ ዐባይ ምህም ለገብአ ክዳማት እጅትማዕየት ሕርምት ለገብአት ምዴርየት ተ እግል ኒበል እንቀድር። መዋሰላት ወእትሳላት ምህም ቱ ዲብ ሐያት ዎሮት ምጅተማዕ። ዲብለ ምዴርየት ላኪን፣ ዲብ መዋሰላት ርኤነ ምን ገብእ፣ አግቡይ ክምሰለ ልትሐዜ ኢኮን፣ ወእትሳላትመ ህዬ ሀላ። ከዲብ እሊ ክልኦት አርእስ እሊ ለብካቱ ረአይ ሚ ቱ፣ ወቀደም እለ እግል ልግበእ ለትበጽሐ እትፋቅየት ምን ህሌት፣ ወግረ እለ ህዬ ሚ እግል ንትጸበር ቱ ክም ምዴርየት አዶብሐ? ረቢ ልፈርጀ በስ በልቲ ኢኮን፣ እሊ ህተ ወል ህቱ ዐቢ ቱ፣ ላኪን ለምሽክላትና እለ ገበይ ተ። አደ ናይ መዋሰላት ምን ጃንብ ናይ ሕኩመት ሐቴ ባስ እግል እሊ ከደን፣ እግል ድበብ ወእግል አድብር ለሸቄት መጽአተነ። ወኖስነ ደሐርነ ሐትለ እንዴ አቴት መድሐር ወዴነ። አደ ላኪን አየማት ዋይደት ህሌት ከንዶ ልበ ጋይሰት ምግል ትስኔቱ ምን ካልእ እግል ወስከታት ምን ትብል እላ ገበይ እግላ ብዙሕ ክምሰል ለዐረብያትነ እግል ቲግስ እቱ ለትቀድር ለርኤናሀ። እግልሚ መሳዕብ አለባነ። ሐቴ እግል ድበብ ገብአ ምን ገብእ፣ እግለ አርድ ለድበብ ለምዲርያት ለሀላ እግሉ፣ ወእግልነ ሄነ ክመ ናይ ደብር ለአካን። ለአውቃት ለህታ ትከሬት እበ ለገበይነ ሕነ ወስያቅያመ ይዐልነ። ለአምዕል ለህታ እብለ መጽአት እቡ፣ ክመ ለአትሐደ ሽቁይ ዐለ። ፈኖሱ ፈርሐና ክፈት ከሬት እቡ እሊታት። ሕኩመት ሀምጻታ እግልኩም ህሌት ወእግል ተአንብት እግልኩም ቱ ቤለውነ ለሰብ ለመጽአውነ። ወአልምህም ህታ፣ አስቡዕ ዮምታ፣ አምዕልታ፣ ምስል እሎም ሐራት ንትሃገ ዲባ፣ እሊ በርናምጅ እሊ ዲብኩም ቱ እስከ ደንገይስ ህሌነ ልብሎ። ናይ መዋሰላት፣ ናይ እትሳላት ገብአ ምን ገብእ፣ እሊ ናይ እትሳላት ፈዕለን በስ አዜ፣ ንሕነ ምነ ጃንብና ጀሀዛ እግልኩም ወሀላ ወእሊ ንትበሀል ወፈዕለን ክምሰልሃቱ። አደ ምስል ኩሉ ለሓለት ናይ ምዴርየት ርኤካ ምን ገብእ፣ አደ ለመሳዕቡ ወለዝሩፉ ለአማክን ለእግል ንርከብ እቱ እንቀድር፣ ሐተ ዲብ እጅትማዕ ባይቶ 15 እጅትማዕሁ ዲቡ ርቱብ፣ ሐተ ባይቶመ ናይነ ናይ አቅሊም ታገቱ፣ ሐቆሃ ምን ጃንብ ናይነ ከማን ሓክም አቅሊም ልግበእ፣ ሓክመት አቅሊም ቀደም አደ ልግበእ፣ ብዝሓም ወእንሰር ከማን ሸርሐቱ ወሸርሐ። ለአኑ እግል ልግበእ እግልኩም ክምሰልቱ ትበህለው፣ ወሕነ ነአስብር፣ ለአኑ ሕኩመት አስክ ህነ እንዴ ትገይስ ብዞሕ አግቡይ ሀላ እግላ እንዴ እንብል ሸዐብነ ነአተግንዖ። እቲኩም ሚ ገብአነ አፎቱ ልብል፣ ወሸፍግ ከማን አፎ ሞባይል እብ አተሰልከ ልብል። ላኪን ንሕነ ኩሉ መረት ሸዕብየት መልሄታ እንዴ ትሽሐግ ሰብ ገይስ አዴት ነአተቀብል። ለአኑ ሐቲ መረት ኩሉ ምስል እግል ልግበእ ቅሮራመ በዕደ ከም ገብአ እግሎም ዮም ለተስሎ፣ ንሕናመ እግል ልግበእ እግልናቱ ወለአመል ህዩብነ ሀላ። እቲኮን ገሌሆም ኖሱ እግልና ከብድ እጅትማዕ ለአትሓሱነ። እንቱም ደዓም ክንብህላምና እንቱም። ለአኑ ሀለቡ ሕኩመት ኢትወዴ እግልኩም። እግል ኒበል ይንቀድር ወይትበህኒ። በህለቼ ከደማት ሐቆ ናይ መዋሰላት ወእትሳላት ሐቆ ኢንረክብ ገብአና ዲ፣ እበለ ዲብ ሕዱድ ህሌነ ወእብላመ ህይ ምን ዐድነ ራይማም ህሌነ ምን ኤረትርያ እት ሕዱድ አው ጠረፍ ሰበት ህሌነ፣ ምን ኤረትርያ ከረምነ ለልብል አፍካር ለቦም መስሎ ከዲብ እሊ ሙምክን ዝያድ ምን ወዴሕ እግሎም። እሎም ቀደም ሒኖም ወሉዳም ቶም እሎም። እሎም ለክእነ ልብሎ። አነ ብዕደት እንዴ ኢገብእ፣ ለአንስ ቀደም ሒኖም ለከደ ህለ ከሰ ሐቴ ሸፈገት ህሌት እግሉ። ካልአይት ግላመ ምጅተማዕ ሀላ እግልከ ኢኮን። ሕነ እብለ እጅትማዕ ዲብ ክእነ እምብል ዲ ህሌነ፣ እቶመ ውልዌላ እግል ለአቱ ቱ ለሀደ ይሳኑ ሚት ለውልዋል ንሕና ኖስነ ሰበብ እንፈክር እግል ልግባእ ክምሰልቱ ምነ ጃንበ ሕኩመት ህዩብናቱ። ላኪን ከሚስ ቱ፣ ጀምዐት ቱ፣ ሰንበት ዐባይ ቱ እንዴ እምቤ እንዴ አከድና፣ አው ሰነት ምን ትብሎታት እንዴ እምቤ ኢኮን። እላመ ሄኒ ኖስና ሐቆ ተእኪድ ናይ እተ ዘመን ለበዲር ዐለ ጽገረዳ ሰዓት ሸርሐቱ ተአሰረግትና ቱ ኢኮን፣ እግል ልግባእ ቱ ትብለና እጅሀት ሰበ ዐለት እስክ ገብእ አፉነ ወዴነ ጻብጣም ዐልነ። እሎም ላኪን ለክምሰል ወዱ፣ አድም ወዱ፣ ግላ ምጅተማዕ ለማረ ለመስኪን ወሀላ እግልከ ሽወየ ምስሙ ወዱ፣ ረቡሹ። ላኪን ንሕነ ህን ሐቆ ዲብነ መጽእ ነተግንዑ፣ አልሙሂም ሸዐብነ የቂነት ቡ። እግል ልግባእ እግልነ ክምሰልቱ ህነ ሕናመ ነአክድ፣ ወለ ዘመን ለዐልነ እቱ በዲር፣ ወለ ድሩፍ ለዐልነ እቱ። አደ ማሌቱ ሽዋት ቦልሓም ህሌነ እምብል፣ ምን ኩሉ ቦልሓም ህሌነ። ምን ኩሉ ሐቆ ትባልሐነ እግል ልምጸአነ ለልብል ሀደፍ ሀላ እግልነ። ብዕድ እት ፊራሮ ዐማር ከፎ ህሌኩም፣ ክሱስ አካረሮት መዳንን፣ ሸትል ወብዕድ ወራታት ምስል ሕፍዘት ጨበል ወማይ ለትጻበጠ ካድም፣ ዲቡ እለ መዲነት እለ ሚ ትመስል? እሊ አድብር እሊ በስ ህኔ በስ አዳነ ክእነ እግል አልብሱ እግል ኢበለኩም ኢቀድርነ። አነ እለ አድብር እሊ ረአው እንቱም ደወል ሐቤተት ምን ትብሉ ናይ ጨበል አለቡ። እለን ለአማክን ለጨበል ሀላ እግለን ኩለን ዋይዳም ተን እግል ነርኤኩም ተን እንቀድር ኩለን ሸቄናተን። እግልሚ እለን ማይ ቱ ለምህመትነ። እሊ ማይ ናይ አዶብሐ ሄኒ ምን ሒን ዲብ ሒን ቱ፣ በስ ሐቆህ መዓ ሰላም። ለሕጨት ለእንሰር ምን ባጽዕ እንዴ ሀምጸነ ዲብ ዳክል እለ መስከብነ አው እተ ሰከነ ዲብ ዋይዳመ ለህሌነ፣ እሊ ማይ ለድቁብ ማይ ቱ እበ አስክ እለ መርሐለት ባጽሐ። ከእግል እሊ ለገብእ ሕጨይ፣ ሕጨይ እሊ ናይ ሰሐራ ቱ ትበህልነ፣ ሑድ ማይ ከፌኩም ቤለውነ። ላኪን አደ ትረድ እሊከ ማይ ብዞሕ ናሰ ዐለ። እሊ ናይ ሰሐራ ቱ ወክእነ ትበህልነ፣ ወላሊ አነ ልትዘከረኒ ምን ባጽዕ አስክ መ እንሰር አሳዕ 1 ናይ ላሊ እግልሚ እግል የንተሄ ምየ እንዴ 105 ሕጨት እባ። ምን ባጽዕ ትበገስኮ እት ብርድ፣ አርድ ብሩት እንዴ ቤ። ሳዕ 1 ናይ ላሊ። እንሰር ሳዕ ከም መጠኮ? ኩለ ላሊ እንዴ ትለበሰ ዐልኮ፣ አሱብሕ ሳዕ 9 እንሰር መጠኮ። ወአርድ ብክቸ ሳና ከዲብ ገበይ ዲበ ዝላም ዘብጠቱ። ዝላም ሽወይ ሀበቱ። ለዝላም ሰዓት ዘብጠቱ፣ ሽወይ አርዋሕ እንዴ ወደ መጸ። እሊ እዚ ትርኡ ህሌኩም፣ እለ ትባጸ። እትሊ ቤት ናይ መክተብ ናይ ህግደፍ ትርኡ ህሌኩም፣ ወእትሊ ናይና ወእተ ሕክምና፣ አና አምጸኩ። ከዲብ እሊ ርኤካ ምን ገብእ፣ አዴመ ለጅሁድነ ሚ ቱ ዋድሕ ለለሸዐብ። ገሌ ገሌ ሐባይ ሐባይ ቱ ብዘሕ እግል ትትሃገብ ኢትቀድር። ላኪን እሎም ክምሰል ማይ ጠልበዮም። ፈለሕጨይ ለግነ ለገብእ ግንሽተሉ ለንቀድር ከፎ ምስልነ ለናስብ ቱ። ገሌ ኦሮት ኖሱ ሴሰማንመ ሀምጾ፣ ሴሰማን አዳም ደለአብያ እግል ተሀምጸ ኢትቀድርኒ። ላኪን ለሕጨይና አዜ ዲብ እለ መሰለት እለ አዜ ለትርበት ልቡል ህሎ ለአህምየት ናይነ ህቱ ተ ሕነ ኖሱ ካልእ ሽቁል አለብነ። እግልሚ ሐተ እግል ሕጨይ ጋምላ ምን ገብእ ሰዕ ምን ትብሉ ወደሊ ሐልቃ ልቡሉ እግለ ንዋይ ሰዐር ምን ትብሉ ተን ወለ ናይ ሰነት ጠበጥ እግሎም ሐጀር እለ አዜ ምን ገብእ ለንዋይ ዝያድ ትትረሽዱ ክምሰል ሰዐር ሐቴ ካልእ ከማን ጽላል ወዴ። ፈሊቱ ወለእገምል። አደ ላኪን አዶብሐ በስ እሊ ሒነ ከረሙ ሒነ ማዩ ቱ ለምሽክለቱ። እትሊ ምስል ለሄረርናሁ ወክድ ለበዝሐ ሄራርና እብ ላሊ ቱ ለዐለ ምስልኩም ነሄርር ዲብ ህሌና። ለአግቡይ ርኤና፣ ለምጅተማዕ ርኤና ወብዕድ ርኤና። ክእሊ እግልሚ ተሐረ? እንቱም መምክን ትሄርሩ ለዐልኩም ሄራርኩም ዲብ ላሊ ዐለ ወሽቅልኩም መህየኒ ዲባ ልትሐዘ አካናት እግል ትብጽሖ ትወዱ ለዐልኩም ጅህድ። አወለን እለ ለረአይኩም ተወል ተልቡስነ ላሊ ቱ። ንሕና እሊ እግልሚ ሐቴ እግለ አርወሐትና ይንጠሚ ወይንጠሚ። ወለካልአይት ለዐረብየት እለ ለምስልነ ህሌት፣ ዐረብየት መምክን እግለ ውቀተ እግል ተህበና ገብአት ምን ገብእ፣ እብ ላሊ ግስነ እባ ምን ለስቲከ ምን ገብእ፣ ነዳዴሁ ምን ገብእ፣ ዜተ ምን ገብእ፣ ርሕት ኢንተ ትገይስ፣ ብርድት። ምስለ ሪም ሀላ ግና፣ አደ መሰል ምን ዐሬርብ አስክ እንሰር፣ ምን ዐሬርብ አስክ ድሪት እብለ ገበይ ለአደ ማለ ምስልኩም ግስነ እባ፣ 100 ወከም ወ50 ተ። እብለ ናይ በዲር ሰውረት ሻቅያተ ለዐለት እብሊ ህምቦል እቡ 80 ኪሎ ሜትር ተ ዐሬርብ ምን እለ። አዜ ዲብለ ርኤካ ምን ገ እለ ገበይ እለ ትከረዐት ምነ፣ ሒለት ናይ ሸዐብ እቡ ወሒለት ናይ ጄሽ እቡ መእቶት ለእንሸቄ ኢገብአትኒ። እግል እለ እግል ንሽቀዮም ቱ። እለ አግቡይ እሉ ኩሉ አስክ ሸንኮሌ እብለ እዴነ እንሸቄ። እብለ እዴነ ተሰከ። ህቱ አሰር ናይ ሰውረት ጀዲድ ገበይ ለወዴናሁ። ለዐበ ዲብና ወወሪድና ለገብአ ክም እሊ ኮርበረከ እለ ገበይ ናይ ኪነት ተ፣ እለ ናይ ናቅፋ፣ እለ ስጋድ እግለ ርኤኩም። ማዕነተ ንሕና 3 ኪሎ ሜትር ቱ በስ እግሉ እንበጽሕ ተ። ምነ ዐድ ለእግሉ ርኤኩም ለምድጋግ ለበዝሕ ምነ እንደ ጠባጥካው ኩለን ዲብ ታብዕ ምዲርየት ናቅፋ ቱ። ህቱመ ልግበእ ቲኮን ለምስተፊዲን ንሕና ቱ። ወለ ህቶም ምን ለሰኑ ሕነ ንስተፊድ። ፈዲብ እሊ ርኤካሁ ገብአ አዜ፣ ንሕነ አዜ ነብረ እብ ሽቁል ቱ ዝያደት ምን ትብሎም ወዲድ ይዐልነ፣ መእቶት ምን እለ አካን እንደ ግስከ ለነፈር ዐረብየት አለብነ፣ መዋሰላት አለብነ፣ ማይ አለብነ፣ ምነ ሸዐብ ለህይ ቱ ለነሸቂ ዐልነ። አዜ ለገበይ ርኤከ ምን ክሉ ለአግቡይነ፣ ኩሉ ብዴና ቱ ለንሸቅዩ። እግል ምን እንሸቅዩ? ሐቴ ንሕነ ምስተፊዲን ህን። አወል አዳም ሕና ቱ ለነስተፊድ። ዐሸን ከደ ግሳይ ህኒ፣ ሐቆለ ሕነ ለሕኩመት እለ ደይግነ፣ እለ ወዴክነ፣ እግል ኒበል እንቀድር። አደ ኖስነ እንሸቄ፣ ኖስነ እንነብት፣ አደ ክም ጠለባትና እግል ሕኩመት ነቀርብ። ላኪን ብዝያደት አፉነ እንደ መልአነ ሕኩመት ህን ዲመ መራሒል ዐለት ሰበብ ሽወየ እንርኤ ወንሳምዕ ዐልነ ሕናመ ምነ ምጅተማዕ ሕነ። ሕኩመት እንደ ዲብ ኩሉ አጸጋዕከ፣ ኩሉ ሕኩመት እንደ ትበ ፈጅር፣ እንተ ምን እንተ ኖስከ እግል አርወሐትከ ሰዋል መጸከ፣ እግል ኖስከ እንተ። ሰዋል ናይ ቃኑን እንደ ገብእ ምን ወዴኮ አነ ትብል። ሐቆ ወዴከ፣ ሙምክን ሕኩመት እብ ገሌ ትሳዕደከ። ግሱይ ዲ እንተ እብ ገሌ ትሳዕደከ። ዐሸን ከደ፣ ንሕነ እግል ንሽቀ እንደ እንቤ፣ እለ አግቡይ እሊ እግል ርኤኩም አግቡይ ቀየርነ እቱ ህሌነ አዜ፣ ምን እንሰር ሐቆ ምነ ሕሩመት ትትከሬ፣ ኩሉ እሊ እብሊ ምጅተማዕና ቱ፣ ወኖስነ እንሸቅዩ ቱ። ፈዐሸን ከደ አዜመ ሰዳይት ንትጸበር ወዝያደት ምን ትብሎም ገሌ፣ ለአነ እለ ምዲርየት እለ ኩሉ መንበሮሀ ርኤካሁም ገ ሰለስ ርቡዕ እመንቱ እብ ናይ ሕኩመት ቱ። ሕኩመት መሳዐደት፣ ሕኩመት ምን አለበ ክም ምዲርየት ኢትሰሜ። እግልሚ እክል ምን ሕኩመት። እሊ ርኤኩም ናይ ጠለበት ናይ ነብረ ምን ሕኩመት። ገሌ ህለው ዲብ እለ ኖሱ ሕኩመት ቱ ሸህርየን አው ሰነውየን ለተህይቦም ወለትሳዕዶም። አዴመ ንሕነ ኦርኔክና ቅሩባም ሕነ ነብረ እግል ትምጸእ ክምሰልተ ገሌ ሼፍገት ላኪን እስክ አዜ ብዙሕ ምቱ ላኪን እንሻቀል እቦም። አዜ ለምሽክለት ህቶም ፍዕለን ክመ እግለ ተአምር በዐል ንዋይ ወመዛርዕ ወሮት ወዓምል ሐተ ኢኮን። በዐል ንዋይ ርኤከም እለ ሸፍግ። አይ ሓጀት አፎ ኢገብአት እየን፣ አፎ ኢምትት ዲበ ሓስብ አስክ ሓስብ ዲ እንተ ወእንተ እግሉ ትከድም። ንሕና እሊ ኩሉ ወቀትና ወእሊ ኩሉ ሓያትና ሐቆ ለሕኩመት እንሰር አትገሴተነ፣ ሐተ ምነ ሽቁልና ሕኩመት ኬን እንገይሰ፣ እንሰር እማታ ለትወዴ እግልነ፣ አሰርኩም ሀላ፣ እለን እንወደግኩም፣ እላመ እንቱም ደዋ ንትበህል እቡ እንሸቄ። በትሊ እትሊ ናይ አግቡይ ምን ቅድረትኩም ወለዐል ሰበት ገብአ፣ ክምሰል ትብለነ ህሌከ፣ ሕኩመት እብ ማሺናት አው መሄ እብ ዶዘራት ወዕቤት እግል ትስዴኩም ተሐዙ ህሌክም በህለት ምስልነ እንቱም ለትወዱ ጅህድ። እለ ምእተ፣ ምእት ምን ምእተ፣ ላኪን ሀደ፣ ያኒ፣ አዜ ምን እለ ሐር እግል ንትሃጌ ወአርድ ግድም ምን ትብሉታት ገብአ ወሳዕደ። ሕነ ሐቴመ ኢንሐድየን። ኖሱ ነብረ እብ ሽቁል፣ መሰለ፣ አይ መዋድ እብ ሽቁል ምሽ ሀለ እግልከ፣ ምስለ መእቶት ገሌ መጽኤነ ምን ገብእ ካን፣ ምን ገብእ መዕነውየት ገብእ። እግለ አርድ ለረይም ለአዳም ሽወ መአትናይት። ለአኑ ምን እሊ መስለከ፣ ለአደ ምኒነ ለሸዐብ አያ ገይስ፣ አካን ገሌ ሕጨይ እንደ ባተካቱ ዳክል ሱዳን፣ ገሌ ፈሐም ለወዳቱ፣ ገሌ እብለ ጅወት ኤሪትርያ ጠሊቱ ለአዝባቱ እቡቱ ለነብር። ሐቆ ላኪን፣ እሉ ኩሉ ስኒን፣ እለ ለሐልፈት ወቀት፣ ወለ ሕኩመት እት መዳየገትማ ትእቴ። እግል እለ ምዲርየት እለ አና ኖሼ ለአምሩ ገብአት ምን ገብእ፣ አስክ እለ ዮም ድሀር ናይ ሕኩመት ትነብር ህሌት። እዴ ናይ ሕኩመት ይሄን ምን ባጠር ምና፣ እለ ምዲርየት እለ ዊሬካ። ምን ኩለን ምዲርየት ሐጽር ለምዲርያት ለዲበ አቅሊምና ለህለያ፣ አውለውየት እግል እለ ምዲርየት እለ፣ ሚት እለ ናይ ነብራ፣ በስ ዲበ አዩ ወቀት አትመንተርተ እግል ተሀለፍ ዲበ። ዲብ ደንጎባ ሰአልዬ፣ ምስል እሊ ዲብ ለህሌና ድዋራት ሕሩር አራዲ ሰበት ዐላ፣ መአሰሳት ሕኩመት አው መአሰሳት ጀብሀት ሸዕብየት ለዐለት ዲብ ድዋራት ቱ፣ ታሪክ ቱ፣ ዲብለ ተርፈ ሄኒ፣ ታሪክ እሊ ሸዕብ እሊ ቱ። ኩሉ ለሸቀ ታሪክ ለበዝሐ ክፎል ዲብ እለ ምዴርየትኩም ሀላ። ክምሰለ እንዴ ሄረርና ለርኤናሁ፣ ለታሪክ ብዙሕ ሕፉዝ ይሀላኒ። ገሌ ወሓይዝ ገይስ እቡ፣ ገሌመ ህዬ ሙጅተማዕ ብዙሕ እህትማም ኢለህይቡ። ክእሊ ታሪክ እሊ ዝሕረት ናይ ምን ቱ እግል ኒበል እንቀድር? ናይ ሸዐብ ቱ መ ናይ ሕኩመት? መስኡልየት ናይ ሙጅተማዕ ቱ። መስኡልየት ናይ ሕኩመት ኢኮን እሊ። ማዕነተ እብ ዐቢ ርኢከ ምን ገብእ፣ ሙጅተማዕ እግል ልዕቀቦ ቡ። ለአነ አሱሩ ቱ። ወፈጅር ከማን አዩ ስያሒ መጽአ ምን ገብእ፣ አየ ዐልካ እግል ኢበለከ እብ አሰር ቱ መጽአከ፣ እምበል አሰር ኢመጽአከ። መሰል፣ ወለ አዩ ገንሐ ወድ ኤሪትርያመ ልግበእ በረ ለዐላ፣ ልምጸእ አሰር እግል ልርኤ ብዲቡ። ፈዲብ እሊ አወል አና ዝያደት ዲብ ሸዐብ ብዙሕ መረት ነትሃገብ። ላኪን ደቀብ እሊ ነቆስ እሊ ምን አያ መጽአት ኢልከኒ ምን ገብእ፣ ምነ አዳሕ ሕኩመት ለመጽአት። እግልሚ ገሌ ገሌ ዐይባት እንዴ ትርኢ እግል ዜንጎታይ ተአፍግር ምነ ወሕጫይ እግል ተአፍግር ምኑ ልትፈርተክ ዐለ። አተ እንተ ዲመ እለ አርድ እሊ ተዐቀቦን አው ባኩ ይህሌካን አው እትሳል አለብካን። አምን ለመዋጥን ሄኒ ይዐይብኒ ወኖሱመ ምነ ሐቆ ለአከርበ ለአከርብ። አምን እለ መሰለት ለናይነ መስኡልየት ተ አዜ ምን እለ ሐር ወለቀደመ ዜመ ምን ገብእ ሕናመ ተ ምን ከብደ ምጅተማዕ ህሌነ ክም እዳረት ወክም ህግደፍ ወክም ኩለን ናይ ሕኩማት መአሰሳት ንሰር ህሌነ። አምን አዜ እሊ ያዕ እምብል ምን ለዐልነ ዲብ እሊ ሀለ፣ እበ አሱር ሀለ፣ ለቅሩብነ ለገብአ ወገሌ ይሀላን። እግልሚ ይሀለዮት፣ ሐቴ እንደ መጸ ለኦሮት ጠዋል ጋልዑ ምን እለ አካን ወናቅፈ ዐረብየት ለጸሕነ ዐለ ዲበ ወቀተ እንቱ። ገሌሁ የኒ ለከልአናሁ ከማን ዐለ። እለ ሐጼን ከማን ለትርኡ ህሌኩም አስክ አዜ ሐባይ ሐዲዳ ኦሮ ይጸንሔኩምኒ። አስክ አዜ ንሕነ መራሒል ናይ አዳምነ ወኖስነ ለእንበጥር እግልሚ ሐቴ ዐረብየት እብለ ሐልፈተነ እንገ መጸት ምን ገብእ እክል እሊ ሐጼኔታ ህላት ተንገ ክረዩ ልትበህል። ኖኖ፣ እግል እሊ እግል እሰርቦ ላላ አለቦን። እንሻለ ለሕኩመ ሐሬ ምነ ወሒድ ሰለስ ርቡዕ ለምጅተማዕነ ለአፍገረ ይበዜሕ። እግልሚ እለ አሳርነ ሰብቀ ታሪክ ተ። ለሓስል እግለ ሕኩመት ወለዝሩፍ ግዲት ነሰብ ነአምሩ። ብዞሕ እግል ኒጊስ ወንሄርር ቲ እንቀድር። ሐቆለ ሚ ገብአ እትሊ ደዋሒኩም ለሀላ ክምለ እደ እንተ ትብል ህሌከ። ብዝሓም፣ ያኒ፣ ለልትወሰው ወሙትሐስሪን ለገብአው፣ እንተብሁ እግል እሊ ዐፍሽ እሊ፣ አው እግል እሊ ሙምተለካት እሊ ለቤለው ምን ገሌ ዓዳ ናይ ሕኩመትመ ዐለ። እግልሚ፣ እሊ ህቱ ፈጅር መርጀዕየት ናይናቱ፣ ክመ ሓጀት ለፋይልከ እንደ ፈተሽከ ተአቀብል እቱ፣ መርጀዕየትነ ሰው ገብአ፣ እላ አካነት እላ። ላኪን ሚ፣ ዎሮ ለመልጭ ይሰኒ፣ ከለከርብ ይሰኒ። እሊ ላኪን ናይ ምን ቱ ለዲ ኩሉ ርኢከ ምንገ፣ ያዕ አነ እንደ ርኤከ ዲብ ሕኩመት መጽአከ ምንገ፣ ሕኩመት ሸለል ቴለቶ ምንገ፣ እሊ ለነፈር ለዲ ክምሰል ልብል ለሀለ እግል ምነ ዐዳ ሕኩመት ተ ልትበጸሕ ለበጸሕ። አምን ላኪን እንደ ርኤነ ሕኩመት እግል ኢትበአሰኒ አው ሕኩመት እግል ኢቲበለኒ እንዴ ገብእ፣ ሕኩመት ኩለ ኢኮን። አነ ገብእ ወቀይርዬ ገብእ። ምን ቱ ለከራብ ወደ፣ ሕኩመትመ ኩሉ ኢኮን፣ ሸዐብመ ኩሉ ኢኮን። ዐሻን ከደ ለአካነቱ እግል ለአብጽሕ ለልትገብኡ፣ ምን ጃንብ ናይ ሕኩመት ይሀላ ይዐላ፣ ወምን ጃንብ ናይ ሸዕብ ይዐላ። እሊ አሳር እሊ ብዙሕ ሸለልትነት እቡ ትረአ። ሀዘ ላኪን ሚ ቱ፣ ምህማትነ ለዐበ፣ ኩሉ ወቀት ሕኩመት አቅበለት ወገሌሁ አስክ ናይ ዐንበርበብ ልትሸገብ ተአካነቱ ለአቅብል። ናይ ናቅፈ ዲ አካነት ናይ ገሌ ልትበህል ሀለ። ሕነ ሂን ለዐበ ምስልነ ህለ ክመ እግለ ትብል። በስ ናይነ ሚ ቱ፣ ሰብ መቅደረት ሰበብ ይዐለምናኒ። ሰብ መቅደረት አለምነ። አዜ ብነው እግል ኒበል መእተወትመ ብነው እግል ኒበል ምን ትብል አለምነ በናይነ አለምነ ኖስነ እግል ርሕነ እግል እሊ ምን ትብሎ ምን ናቅፈ ንመጽእ ምን ትብል። ብዕዳት መአሰሳትመ ሀለ፣ ሙምክን ርኤነ ምን ገብእ ክምሰል መአሰሰት አሳር አው መህየት አሳር ልትሐሰር ህሌት ወውዛረት ስያሐት ዶር ናየን ምን እግል ልግባእ ቡ ዲብ እሊ ታሪክ እሊ? ውዛረት ስያሐት ሕነ ጀብሀት ኖስናቱ ኢኮን። አደም ሚ ትመስለከ? ለምሽክለት ኖሰ ጀብሀት ምን እሊ ግሲት ህሌት። ለምሽክለት ውዛረት ስያሐት ኖሰ እብ ዐደ መራት ወለ ዲበ ናይ አቅሊምመ ለሀሎ ዲብ ካሉ ለሀሎ ዐረብየት እንዴ ሐደውቱ አው ካልእቱ ወለ እንሻለ በዐረብየትነ ለአኮንትነ ንሕና አምጽኡነ እንዴ ቤሉ ኖሶም እንዴ ረአውክ እንዴ ሰጀለው ክም እሊ ናይ ክም ሀለ ዲብ ታሪክ አካን ዲበ ለባጽሕ እተ እግል ለአብጽሑ ከማን ዶሮም ምን ትብሉ። እለ አዜ ሕነ ሚ ቱ ቀደም አዜ እንዴ ተሐሰልነ እንቱም እለ ትወዱ ህሌኩም እግሎም ብላሞም ይሕና። እላመ አዜ ርኤካም ገ ንቁስ ቱ ሳሕት እግል ቲበል ኢቀድር እምበለ ዲበ መላይከት ዩ። አዜ ሕነ ምስልና ህለው ምን እለ ሐር ከፎ ገይሶ ቱ ከፎ ምን ትብሉታት ወዱ ዲብ እጅትማዓትነ ላኪን ንሕነ ኖስነ ዲብለ አሃዱነ ዲብሊ ስታፋት ናይነ ሀላ እብ ሔዋን ናይ ከደን ወእብሊ ሕጨይ ወእብሊ ለልትሐሰር። ሕነ ኖስነ ዋይዳም ሕነ ዲለ ምዲርያትና ሀለ ምስልና መረተቡ ነሲ፣ አይ ሓጀት ነሲ። ላኪን ልትባዝሑ፣ ለርድ እብ ኦሮ፣ እብ ኦሮት እብ ክልኦት ኢኮን። ምጅተማዕ እግለ ቀብብ ዲቡ። ናዩ ቱ፣ አሳሩ ቱ። ምስሉ ከማን ክማ እግለ ትብሌከ ለሕኩመት ለከስሱ ጀሀት። ለከስሱ እሊ መውዱዕ እሊ እንደ መጸው፣ ክምሰል እሊ እንደ መጸ ተስጂል ግብእት ዲቡ። ዲብ መትሐፍ ናይ ዐለምመ እግል ልትቀድር። አተ ከማን፣ አተ እንዴ ከም ፈዕለን ህቱ ገበዩ ህታተ ከማን ለአመ። አክር ዲመ ክምሰለ ህለን ምን ትብሎ ለቤት ናይ ምን ልቡሉ ናይ አሳር ለሀላ፣ እቱ እንደ ሰጀላ ወእንቱ እንደ ትመላ፣ አዜ ሕና ሐተ ሙእተመር ፍሮቅ፣ ጀብሀት ምን ለአካንላ ክም ፈንጠረት ወክምሰል ሐበትከ ለአካን አቴት፣ ንሕነ ለአካነት ሐቆ ቤለን ሰጀናሁ ወመልአናሁ ወእግለ ጀህት ለከስሰ ሀብናሁ። እግልሚ ለእብ ታሪክ ቱ። ለዐለው እቱ ሰብ ገሌሆም ሀለው፣ ገሌሆም አስተሽሀደው፣ እግል ምን ቱ? ምን ኤሪትርያ ቱ። ለዐቢ ታሪክ ቱ ለትርኢ ህሌካ አዜ፣ ግተአክርቦመ ለርሕካ፣ ክመ አዳም ቀትል ህሌከ መስለካ። አዳም ሙሽ ልትቀተል፣ አዳም ትሩድ ትቅተሉ ኢቀድር ክምሰልሃ። አነ ኖሼ ክምሰለ ወዴ፣ ላኪን ኖስ ገብእ ኢገብእ እሊመ አዳም መፍዑል ዲብ ልትሃገር ሐይሱ እት ኢኮን። እለ አዳም ኩሉ እግል ታሪክ ልርኤ ጋር እንገብእ፣ አነ እንሰር ወዐደንኩ ናና ወቤል። እሊ ኩሉ ሻብነ ለሀለ ወቀት ፍርሰት ገበይ ምን ተሀሌ፣ እሊ ለአበዉ ወላ ብዕቦታቱ ለአስተሽሀደው ቱ፣ ኖስ ፍዕል ሰዓት ርእዩ፣ እሊ እርድ እሊ ምን ሸቃዩ። ሀደ ዮመተ አዳም ሽቁል ልትሀካ ሀለ። ወዐበ ዲብ ሀለ ወበዝሕ ዲብ ሀለ። ላኪን እሊ ከፎ ሸቀስከ። ሕነ ኖስ እቱ ገለድ ጋብእ እግልነ ሀለ እትኮ፣ ሕና ክመ ጅማዐትነ ወቀባል። እሊ ገለድ እሊ ሚ ቱ? እሊ ነፈር፣ እለ ጅማዐት እለ ዲብ እለ አካነ ኮንተኔር ሐንቲ አርድ ክእነ እንዴ ዳፍነተ፣ እግል ስኒን ተአንብር። ለአብጽሐታ ትብል አዜ። እግልሚ ለቅሩብ ሽወ ነፍስከ ምስሙ ትወዴ። አደርሕከ ሰጃዐት። አና ደክሌ ሐዋን ህሌኮ ትብል እትኮን፣ ትሩድ ህሌኮ ኢትብል። ምን ተሐት ክርቤ ህሌኮ። ሓይሳም ወሓይሳት ዕፈት ተለፍዝዮን ኤረትርያ፣ ዲብ ምዴርየት አዶብሐ እንዴ ሄረርነ፣ ሓለት ምዴርየት አዶብሐ ለታይን በርናምጅ ህድግ እትለ እንዴ አትመምነ እግል ንሳረሕ ምንኩም ቱ። ትትመጽእ ለህሌት ሳምን እበ እት በርናምጅ ስክ ንትዋጀህ ደሐን ወሰላመት ለተምነ እግልኩም።